ନମସ୍କାର, ଜୟ ଶ୍ରୀ କୃଷ୍ଣ, ରାଧେ ରାଧେ। ପ୍ରତିବିଧି କଥାରେ ଆପଣ ସମସ୍ତଙ୍କର ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣ ସମସ୍ତେ ଭଲରେ ହିଁ ଥିବେ। ଆଜି ଆମେ ଜାଣମୁ ପାପମୋଚନୀ ଏକାଦଶୀର ବ୍ରତ କଥା ଆଉ ତାର ପୂଜା ବିଧି। ଏକାଦଶୀ କେବେ ପଡ଼ୁଛେ, କି ବ୍ରତ ପାଳନ କରାଯିବା ଆଉ ତାର ଅମୃତ ବେଲା, ଏସବୁ ବିଷୟରେ ବି ଆମେ ଜାଣମୁ ଏକାଦଶୀର। ଏକାଦଶୀ ତିଥିର ପ୍ରାରମ୍ଭ ହଉଛେ 25 ମାର୍ଚ୍ଚ ମଙ୍ଗଳବାର ଦିନ ପ୍ରାତଃ 5ଟା 5ରୁ। ଏକାଦଶୀ ତିଥିର ସମାପ୍ତି ହଉଛେ 26 ତାରିଖ ରାତ୍ରି 3ଟା 45 ମିନିଟ୍ରେ। ଅଭିଜିତ ମୁହୂର୍ତ୍ତ ରହୁଛେ 25 ତାରିଖ ମଙ୍ଗଳବାର ଦିନ 2ଟା 3ରୁ 12ଟା 52 ପର୍ଯ୍ୟନ୍ତ। ସୂର୍ଯ୍ୟ ଉଦୟର ସମୟ ରହୁଛେ 6 ବାଜିକିନା 20 ମିନିଟ୍ 3 ସେକେଣ୍ଡରେ ଆଉ ସୂର୍ଯ୍ୟ ଅସ୍ତର ସମୟ ରହୁଛେ ସନ୍ଧ୍ୟାର 6 ବାଜିକିନା 35 ମିନିଟ୍ରେ। ରାହୁକାଳ ରହୁଛେ ମଙ୍ଗଳବାର ଦିନ 3 ବାଜିକିନା 31 ମିନିଟ୍ରୁ 5 ବାଜିକିନା ସନ୍ଧ୍ୟାର 3 ମିନିଟ୍ ପର୍ଯ୍ୟନ୍ତ। ଏକାଦଶୀ ବ୍ରତର ପାରଣର ସମୟ ରହୁଛେ 26 ତାରିଖ ବୁଧବାର ଦିନ 1ଟାରୁ 4ଟା 18 ମିନିଟ୍ ଭିତରେ ଆପଣ ବ୍ରତର ପାରଣ କରିନେବେ। କୁହାଯାଏସି ଯେ ଏକାଦଶୀ ବ୍ରତରେ ବ୍ରତର ପାରଣର ଠିକ୍ ସମୟରେ କଲେ ଏକାଦଶୀର ପୁରା ଫଳ ପ୍ରାପ୍ତି ହେସି। ସନାତନ ଧର୍ମରେ ପାପମୋଚନୀ ଏକାଦଶୀର ବିଶେଷ ମହତ୍ତ୍ୱ ରହିଛେ। ଏ ଦିନ ଜଗତର ପାଳନହାର ଭଗବାନ ବିଷ୍ଣୁ ଆଉ ମା ଲକ୍ଷ୍ମୀଙ୍କର ପୂଜା କରବାର ବିଧାନ ରହିଛେ। ଏକାଦଶୀ ଦିନ ଶୁଭ ଅବସରରେ ଭଗବାନ ବିଷ୍ଣୁଙ୍କର ବିଶେଷ ପୂଜା କରାଯାଏସି। ଏକାଦଶୀ ବ୍ରତର ପାଳନରେ ସାଧକକେ ଭଗବାନ ବିଷ୍ଣୁଙ୍କର କୃପା ମିଲସି ଆଉ ଜୀବନର ଅନ୍ତରେ ବୈକୁଣ୍ଠ ଲୋକର ପ୍ରାପ୍ତି ହେସି। ଜନ୍ମ ଜନ୍ମାନ୍ତର ପାପ ବିନାଶ ହେସି ଆଉ ସାଧକର ମାନସିକ ଚିନ୍ତା ଆଉ ଶାରୀରିକ ପୀଡ଼ାରୁ ମୁକ୍ତି ମିଲସି। ଏକାଦଶୀ ବ୍ରତକେ ସବୁଠାରୁ ଶ୍ରେଷ୍ଠ ବ୍ରତ ବୋଲିକିନା କୁହାଯାଏସି। ଏକାଦଶୀ ହଉଛେ ମୋକ୍ଷର ବ୍ରତ ଆଉ ମୁକ୍ତିର ବ୍ରତ। ଏକାଦଶୀ ବ୍ରତର ପ୍ରଭାବରେ ମନୁଷ୍ୟର ସମସ୍ତ ପାପ ନଷ୍ଟ ହେଇକିନା ଜୀବନରେ ସେ ସମସ୍ତ ଭୌତିକ ସୁଖ ପ୍ରାପ୍ତ କରିକିନା ଜୀବନର ଅନ୍ତରେ ତାକେ ମୋକ୍ଷର ପ୍ରାପ୍ତି ହେସି। ତ ଚାଲନ୍ ଏବେ ଜାଣମା ଏକାଦଶୀ ବ୍ରତର ପୂଜା ବିଧି। ଦଶମୀ ଆଉ ଦ୍ୱାଦଶୀ ଆପଣ ଏକ ବାର ଭୋଜନ କରବେ, ଶୁଦ୍ଧ ଶାକାହାରୀ ଭୋଜନ କରିନେବେ। ତାପରେ ଏକାଦଶୀ ଦିନ ଆପଣ ସୂର୍ଯ୍ୟ ଉଦୟ ଆଗରୁ ଉଠିଯିବେ ଆଉ ନିଜ ନିତ୍ୟକର୍ମ ସାରିକିନା ସବୁଠାରୁ ଆଗେ ଆପଣ ସୂର୍ଯ୍ୟ ଅର୍ଘ୍ୟ ଦେବେ। ସୂର୍ଯ୍ୟନାରାୟଣକେ ଜଳ ପ୍ରଦାନ କରିସାରିଲା ପରେ ଆପଣ ମା ବୃନ୍ଦାବତୀଙ୍କର ପୂଜା ଆରାଧନା କରିନେବେ ଆଉ ତାପରେ ନିଜର ପୂଜା ଗୃହରେ ଆପଣ ପୂଜା କରିନେବେ। ଯଦି ମନ୍ଦିର ଯାଇକିନା ପୂଜା କରବାର୍ ଚାହୁଁଛନ୍, ତ ଆପଣ ମନ୍ଦିର ଯାଇକିନା ବି ଏକାଦଶୀ ବ୍ରତର ପୂଜା କରିପାରବେ। ଆଉ ଯଦି ଆପଣ ଘରେ ପୂଜା କରବାର୍ ଲାଗି ଚାହୁଁଛନ୍, ଘରେ ବି ଭଗବାନ ବିଷ୍ଣୁ ନାରାୟଣଙ୍କର ଫଟୋ ରଖିକିନା, ପ୍ରତିମା ରଖିକିନା ଆପଣ ପୂଜା କରିପାରବେ। ଯଦି ମୂର୍ତ୍ତି ରଖୁଛନ୍ କି ଫଟୋ ରଖୁଛନ୍, ତ ଆପଣ ସେନ ଗୋଟେ ଜାଗା ଆଗେ ସଫା କରିନେବେ। ଗଙ୍ଗା ଜଳରେ ହଉ କି ଗୋବର ପାଣିରେ ହଉ, ଆପଣ ସଫା କରିନେବେ। ତାପରେ ସେନ ଆପଣ ରଙ୍ଗୋଲି ଲିଖବେ। ରଙ୍ଗୋଲିରେ ଦେବତାମାନକେ ଆକର୍ଷିତ କରବାର ଶକ୍ତି ରହେସି, ତ ରଙ୍ଗୋଲି ଲେଖବାଟା ବହୁତ ହି ଶୁଭ ମାନା ଯାଏସି। ତାପରେ ସେନ ଗୋଟେ ପିଢ଼ା ପକାବେ, ଭଗବାନଙ୍କର ଲାଗି ଆସନ ପକାବେ। ହଳଦିଆ ରଙ୍ଗର ଆସନ ଭଗବାନକେ ବହୁତ ହି ପ୍ରିୟ। ଭଗବାନଙ୍କର ସବୁ ହିଁ ହଳଦିଆ କଲର୍ ବହୁତ ହି ପ୍ରିୟ ରହେସି। ବିଷ୍ଣୁକେ ପୀତାମ୍ବର ବୋଲିକିନା କୁହାଯାଏସି। ଭଗବାନ ବିଷ୍ଣୁ ନାରାୟଣକେ ସବୁ ହିଁ ପୀତ କଲର୍ ହିଁ ବହୁତ ହି ପ୍ରିୟ। ତାପରେ ଆପଣ ଦୀପ ପ୍ରଜ୍ୱଳିତ କରିନେବେ। ଆପଣ ପୂଜା ସବୁ ସାମଗ୍ରୀ ଆଗରୁ ଆପଣ ବ୍ୟବସ୍ଥିତ ଅଛି କି ନା ଦେଖିନେବେ, ସବୁ ଜିନିଷ ରଖିଥିବେ। ତାପରେ ଆପଣ ସେନ ସବୁଠାରୁ ଆଗେ ଦୀପ ପ୍ରଜ୍ୱଳିତ କରବେ। ତାପରେ ଭଗବାନକେ ଆପଣ ଆସନ ଦେଇକିନା ଭଗବାନକେ ସ୍ଥାପନ କରବେ। ଫୁଲର ଆସନ ଦେଇକିନା କି ତିଲର ଆସନ ଦେଇକିନା ଆପଣ ଭଗବାନଙ୍କର ମୂର୍ତ୍ତି, ଫଟୋ ଯାକ ଆପଣ ସ୍ଥାପନ କରିପାରବେ। ଆପଣ ଯେନ୍ ପ୍ରତିମା ଭଗବାନଙ୍କର ପୂଜା କରିବାକୁ ଚାହୁଁଛନ୍, ଶାଲିଗ୍ରାମ, ଲଡୁ ଗୋପାଳ, ରାଧାକୃଷ୍ଣ, ଲକ୍ଷ୍ମୀନାରାୟଣ, ଆପଣ ଯେନ୍ ବି ଭଗବାନଙ୍କର ପ୍ରତିମା ନେଇପାରବେ। ଭଗବାନ ବିଷ୍ଣୁଙ୍କର ଯେକୌଣସି ଗୋଟେ ଅବତାରକେ ଆପଣ ସେନ ସ୍ଥାପନ କରିପାରବେ। ଆଉ ତାପରେ ଆପଣ ସେନ ଭଗବାନକେ ପଞ୍ଚମୁଦ୍ରାରେ ସ୍ନାନ କରିକିନା ତାଙ୍କୁ ଚନ୍ଦନ ସିନ୍ଦୁର ଟିକା ଦେଇକିନା ଭଗବାନକେ ଅକ୍ଷତ ଅର୍ପଣ କରିପାରବେ। ହଳଦୀ ଗୁଲେଇକିନା ଧୂପ, ଦୀପ, ଗନ୍ଧ, ପୁଷ୍ପ, ନୈବେଦ୍ୟ ଆଦି ଦେଇକିନା ଆପଣ ପଞ୍ଚୋପଚାର ଭଗବାନଙ୍କର ପୂଜା ଆରାଧନା କରିପାରବେ। ସକାଲେ ଓ ସନ୍ଧ୍ୟାରେ ଆପଣ ଦ୍ୱିପହର ପୂଜା କରବେ। ପୂଜା କରି ସାରିଲା ପରେ ଭଗବାନଙ୍କର ଆପଣ ଆରତି କରବେ। ଆରତି କରି ସାରିଲା ପରେ ଆପଣ ଭଗବାନକେ କ୍ଷମା ପ୍ରାର୍ଥନା କରବେ ଆଉ ପୂଜାର ଭୁଲ ଚୁକ ଦକ୍ଷିଣା ଚଢ଼ାବେ। ଏକାଦଶୀ ବ୍ରତରେ ଆପଣ ଭଗବାନଙ୍କର ପ୍ରସାଦ ଖାଇକିନା ରହିପାରବେ ଆଉ ଜଳ ଆଉ ଫଳର ଗ୍ରହଣ କରିପାରବେ। ତ ଚାଲନ୍ ଏବେ ଜାଣମା ଏକାଦଶୀର ବ୍ରତ କଥା, ପାପମୋଚନୀ ଏକାଦଶୀର ବ୍ରତ କଥା। ଥରେ ଭଗବାନ ଶ୍ରୀକୃଷ୍ଣ ଯୁଧିଷ୍ଠିର ମହାରାଜକେ ଏକାଦଶୀର ବ୍ରତ କଥା ବୁଝଉଥିଲେ। ତ ସେ ଭିତରେ ଯୁଧିଷ୍ଠିର ମହାରାଜ ଭଗବାନଙ୍କ ପାଖେ ପ୍ରଶ୍ନ କଲେ ଯେ, ହେ ପ୍ରଭୁ, ହେ ଦାମୋଦର, ମତେ ପାପମୋଚନୀ ଏକାଦଶୀ ବିଷୟରେ ଜାଣବାର୍ ଲାଗି ଜିଜ୍ଞାସା ହଉଛେ, ଆଉ ଆପଣ ମତେ ଦୟା କରିକିନା ବିସ୍ତାର ପୂର୍ବକ ବ୍ରତ କଥା ଟିକେ ବୁଝାବେ। ଭଗବାନ ଶ୍ରୀକୃଷ୍ଣ କହିଲେ, ହେ ଧର୍ମରାଜ, ଆପଣ ଧ୍ୟାନପୂର୍ବକ ଶ୍ରବଣ କରନ୍। ଅନେକ ବର୍ଷ ଆଗରେ ପୂର୍ବେ କୁବେରଙ୍କର ପାଖରେ ଚତୁର ନାମର ଗୋଟେ ସୁନ୍ଦର ଉପବନ ଥିଲା। ସେ ଉପବନରେ ଭଗବାନ ଭୋଳନାଥଙ୍କର ପରମ ଭକ୍ତ ମେଧାବୀ ଋଷି ତପସ୍ୟା କରୁଥିଲେ, ଯେ କି ଯମା ଋଷିଙ୍କର ପୁତ୍ର ଥିଲେ। ମେଧାବୀ ଋଷିଙ୍କର ତପସ୍ୟା ଦେଖିକିନା ଅନେକ ଅପ୍ସରା ତାଙ୍କର୍ ତପସ୍ୟାକେ ଭଙ୍ଗ କରବାର୍ ଲାଗି ଚେଷ୍ଟା କଲେ, କିନ୍ତୁ କେହି ବି ସଫଳ ନାଇଁ ହେଇପାରିଲେ। ମଞ୍ଜୁଘୋଷା ନାଁର ଜଣେ ଅପ୍ସରା, ଯେ କି ନିଶ୍ଚୟ କଲେ ଯେ ସେ ମେଧାବୀ ଋଷିଙ୍କର ତପସ୍ୟାକେ ଭଙ୍ଗ କରବେ। ଆଉ ସେ ମେଧାବୀ ଋଷିଙ୍କର ତପସ୍ୟା ଭଙ୍ଗ କରବାର୍ ଲାଗି କାମଦେବୀର ବି ସାହାଯ୍ୟ ନେବେ। ଅପ୍ସରା ମଞ୍ଜୁଘୋଷା ସ୍ଥିର କଲେ ଯେ ସେ ମେଧାବୀ ଋଷିଙ୍କର ତପସ୍ୟା ଭଙ୍ଗ କରବେ। ଆଉ ସେ ତପସ୍ୟା ଭଙ୍ଗ କରବାର୍ ଲାଗି ସେ ଉପବନରେ ଗୋଟେ ସରୋବର ଥିଲା, ତ ସେ ସରୋବର ପାଖେ ବସିକିନା ମଞ୍ଜୁଘୋଷା ବୀଣା ବଜାବାରେ ଲାଗଲେ ଆଉ ତାର୍ ସାଙ୍ଗେ ସଙ୍ଗୀତର ଗାନ କଲେ। ସେ ବୀଣା ଆଉ ଗୀତର ଆବାଜ, ଶବ୍ଦ ଋଷି ଯମନଙ୍କର ପୁତ୍ର ମେଧାବୀ ଋଷିଙ୍କ ତପସ୍ୟାରେ ବାଧା ଉତ୍ପନ୍ନ କଲା। ଆଉ ସେ ଦେଖବାର୍ ଲାଗି, ଜାଣବାର୍ ଲାଗି ଚାହିଁଲେ ଯେ କିଏ ଇ ଉପବନରେ ଆସିକିନା ତାଙ୍କର୍ ତପସ୍ୟା ଭଙ୍ଗ କରୁଛନ୍। ତ ମେଧାବୀ ଋଷି ଯେତେବେଲେ ପହଞ୍ଚିଲେ, ତ ସେନ ଦେଖିଲେ ମଞ୍ଜୁଘୋଷା ନାମର ଜଣେ ଅପ୍ସରା, ସୁନ୍ଦର ସ୍ତ୍ରୀ ବସିକିନା ବୀଣା ବାଦନ କରିକିନା ଗୀତ ଗାନ କରୁଛନ୍। ମଞ୍ଜୁଘୋଷାକେ ଦେଖିଲା ପରେ ମେଧାବୀ ଋଷିଙ୍କର ମନରେ କାମ ଭାବନାର ଜାଗ୍ରତ ହେଲା ଆଉ ସେ ମଞ୍ଜୁଘୋଷା ସାଙ୍ଗେ ରମଣ କରବାର୍ ଲାଗି ଲାଗଲେ। ଥରେ ମଞ୍ଜୁଘୋଷା ଯେତେବେଲେ ତାଙ୍କର୍ ଦେବ୍ ଲୋକକେ ଯିବାର୍ ଲାଗି ଚାହିଁଲେ ଆଉ ସେ ଋଷିକେ ଆଜ୍ଞା ମାଗଲେ ଯିବାର୍ ଲାଗି, ତ ଋଷି କହିଲେ, "ହେ ଦେବୀ, ପ୍ରାତଃ ସନ୍ଧ୍ୟା ପୂଜା ସରଲେ ଆପଣ ପଲେଇ ଯିବେ, ଆପଣ ଯାଇପାରବେ। ମୁଇଁ ଆପଣକେ ଆଉ ରହିବାର୍ ଲାଗି ନାଇଁ କହେଁ।" ଋଷିଙ୍କର କଥା ଶୁଣିକିନା ମଞ୍ଜୁଘୋଷା କହିଲେ, "ହେ ଋଷିବର, ଆପଣ ଧ୍ୟାନ କରନ୍, ଆଉ କେତେ ସନ୍ଧ୍ୟା ବିତିଗଲାନ। କୃପା କରିକିନା ଆପଣ ବିତି ଯାଇଥିବା ସମୟର ବିଚାର କରନ୍ ଆଉ ମତେ ଯିବାକେ ଦିଅନ୍।" ମଞ୍ଜୁଘୋଷାଙ୍କର କଥା ଶୁଣଲା ପରେ ମେଧାବୀ ଋଷି ସମୟର ଅନୁମାନ ଲଗାଲେ ଆଉ ଗଣନା କରିକିନା କହିଲେ ଯେ ଇ ଭିତରେ ତ 57 ବର୍ଷ ବିତିଗଲାନ ଆଉ ମୋର୍ ତପସ୍ୟା ଭଙ୍ଗିଗଲା, ମୋର୍ ତପସ୍ୟା ନଷ୍ଟ ହେଲା। ଆଉ ସେ ତପସ୍ୟା ନଷ୍ଟ ହେବାର କାରଣ ମଞ୍ଜୁଘୋଷାକେ ହିଁ ମାନଲେ। ଆର୍ ସେ ମଞ୍ଜୁଘୋଷାକେ ଶ୍ରାପ ଦେଲେ ଯେ ତମେ ମୋର୍ ସବୁ ତପସ୍ୟା ନଷ୍ଟ କଲ, ତ ତମକେ ମୁଇଁ ଅଭିଶାପ ଦଉଛେଁ, ତ ଏବେ ହିଁ ପିଶାଚ ଯୋନିକେ ପ୍ରାପ୍ତ ହୁଅ। ଯେନ୍ ସୁନ୍ଦରତାରେ ମୋର୍ ତପସ୍ୟା ନଷ୍ଟ ହେଲା, ସେ ସୁନ୍ଦରତା ତମର୍ ପାଖେ ନାଇଁ ରହୁ। ଋଷିଙ୍କର ଅଭିଶାପରେ ମଞ୍ଜୁଘୋଷା ତାଙ୍କର୍ ଭୁଲ୍ ବୁଝିପାରିଲେ ଆଉ ତାଙ୍କ ଭୁଲ୍ର ମଞ୍ଜୁଘୋଷାକେ ଅନୁତାପ ହେଲା ଆଉ ସେ ଋଷିକେ କ୍ଷମା ପ୍ରାର୍ଥନା କଲେ। ମଞ୍ଜୁଘୋଷା କହିଲେ, "ହେ ଋଷିବର, ଆପଣ ମତେ କ୍ଷମା କରିଦିଅନ୍ ଆଉ ମତେ ପିଶାଚ ଯୋନିରୁ ମୁକ୍ତି ହେବାର ରାସ୍ତା ମାର୍ଗ ବତାଅନ୍। ଆପଣଙ୍କର ଅଭିଶାପ ତ କେବେ ଅନ୍ୟଥା ନାଇଁ ହୁଏ, ତ ମତେ ଏଥିରୁ ମୁକ୍ତି ଲାଗି ଗୋଟେ ରାସ୍ତା ବତେଇକିନା ଯାଅନ୍, ଯେନ୍ ରାସ୍ତାରେ ଚାଲିକିନା ମୁଇଁ ମୁକ୍ତି ହେଇପାରବି ପିଶାଚ ଯୋନିରୁ।" ତ ମେଧାବୀ ଋଷି କହିଲେ, ଚୈତ୍ର ମାସର କୃଷ୍ଣ ପକ୍ଷରେ ଯେନ୍ ଏକାଦଶୀ ଆସ୍ବା, ତାକେ ପାପମୋଚିନୀ ଏକାଦଶୀ ବୋଲିକିନା କୁହାଯାଏସି। ତମେ ସେ ଏକାଦଶୀ ବ୍ରତର ପାଳନ କରବ, ତ ତମେ ପିଶାଚ ଯୋନିରୁ ନିଶ୍ଚିତ ରୂପରେ ମୁକ୍ତି ହେଇଯିବ। କହିକିନା ମେଧାବୀ ଋଷି ତାଙ୍କର ପିତା ଯମ ଋଷିଙ୍କର ଆଶ୍ରମ ଆଡ଼କେ ଗଲେ। ଆଶ୍ରମକେ ଗଲେ ଆଉ ତାଙ୍କର ପିତାକେ ସବୁ ତାଙ୍କର କଥା କହିଲେ ଆଉ ପ୍ରାୟଶ୍ଚିତ କଲେ ସେ ଭୁଲର। ଆଉ ତାଙ୍କର ପିତାକେ କିଛି ରାସ୍ତା ମାର୍ଗ ଦେଖାବାର୍ ଲାଗି କହିଲେ, ବତାବାର୍ ଲାଗି କହିଲେ ଯେ କି ଯେନ୍ ରାସ୍ତାରେ ସେ ଯାଇକିନା ତାଙ୍କର ତପୋବଳ ସବୁ ଫେରି ପାଇବେ ଆଉ ତାଙ୍କର ପାପ ବି ସବୁ ନଷ୍ଟ ହେଇପାରବା। ତ ଋଷି ଯମନ କହିଲେ ମେଧାବୀ ଋଷିକେ ଯେ, ହେ ପୁତ୍ର, ତମେ ଯେନ୍ ପାପ କର୍ମ କଲ, ତାର୍ନୁ ଗୁଟେ ହିଁ ରାସ୍ତା ଅଛେ। ଚୈତ୍ର ମାସର କୃଷ୍ଣ ପକ୍ଷରେ ପଡ଼ୁଥିବା ପାପମୋଚିନୀ ଏକାଦଶୀର ବ୍ରତ ତମେ ନିଷ୍ଠାର ସହିତ ପାଳନ କର, ଆଉ ତମେ ବ୍ରତର ପ୍ରଭାବରେ ତୋର ପୁରାପୁରି ଭାବରେ ତପୋବଳ ଫେରି ପାଇବ, ଆଉ ତୋର ପାପ ସବୁ ନଷ୍ଟ ହେଇଯିବା। ଭଗବାନ ନାରାୟଣଙ୍କର ଶରଣାଗତ ହୁଅ, ତମେ ପାପରୁ ଏ ସବୁ କଷ୍ଟରୁ ନିଶ୍ଚିତ ରୂପରେ ମୁକ୍ତି ପାଇପାରବ। ପିତାଙ୍କଠୁ ଆଜ୍ଞା ନେଇକିନା ମେଧାବୀ ଋଷି ଭଗବାନ ବିଷ୍ଣୁଙ୍କର ପାପମୋଚିନୀ ଏକାଦଶୀ ବ୍ରତର ନିଷ୍ଠାର ସହିତ ପାଳନ କଲେ। ପାପମୋଚିନୀ ଏକାଦଶୀର ଅନୁଷ୍ଠାନ କଲେ, ଯେନ୍ ଏକାଦଶୀ ବ୍ରତର ପ୍ରଭାବ ତାଙ୍କର ସବୁ ପାପ ନଷ୍ଟ ହେଇକିନା ତପସ୍ୟାରେ ପରିପୂର୍ଣ୍ଣ ହେଲେ। ମଞ୍ଜୁଘୋଷା ବି ପାପମୋଚିନୀ ଭଳିଆ ଗୋଟେ ଉତ୍ତମ ବ୍ରତର ପାଳନ କଲେ ଆଉ ଯାର ପ୍ରଭାବରେ ପିଶାଚ ଯୋନିରୁ ମୁକ୍ତ ହେଲେ ଆଉ ଦିବ୍ୟ ରୂପକେ ଧାରଣ କରିକିନା ସ୍ୱର୍ଗ ଲୋକକେ ପ୍ରାପ୍ତ କଲେ। ଭଗବାନ ଶ୍ରୀକୃଷ୍ଣ କହିଲେ, ହେ ରାଜନ, ଯେ ମନୁଷ୍ୟ ପାପମୋଚିନୀ ଏକାଦଶୀର ବ୍ରତର ପାଳନ କରସନ୍, ତାଙ୍କର ସମସ୍ତ ପାପର ନାଶ ହେସି। ଯେ ବି ମନୁଷ୍ୟ ଇ ଦିନ ପାପମୋଚିନୀ ଏକାଦଶୀ ବ୍ରତ ଦିନ ତାର ବ୍ରତ କଥା ପଢ଼ସନ୍ ବା ଶ୍ରବଣ କରସନ୍, ପଠନ କରସନ୍ ବା ଶ୍ରବଣ କରସନ୍, ତାଙ୍କୁ ସହସ୍ର ଗୋଦାନର ପୁଣ୍ୟଫଳ ପ୍ରାପ୍ତି ହେସି। ଇ ବ୍ରତ ବହୁତ ହିଁ କଲ୍ୟାଣକାରୀ ମାନାଯାଏସି। ଏକାଦଶୀ ବ୍ରତର ପ୍ରଭାବରେ ପାଲନରେ ମନୁଷ୍ୟ ଜନ୍ମ ମୃତ୍ୟୁ ଚକ୍ରରୁ ପାର ହେଇଯାଏସି। ଆଶା କରୁଛେଁ ଆଜିର କଥା ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ ତ ଗୋଟେ ଲାଇକ୍ କରବେ, ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ସେୟାର କରବା ଲାଗି ନାଇଁ ଭୁଲବେ। ବ୍ରତ ବିଧି କଥାରେ ନୂଆ କିନା ଆସିଥିଲେ ସବସ୍କ୍ରାଇବ୍ କରିନେବେ। ଆଜିର ଲାଗି ରହିଲି। ଜୟ ଶ୍ରୀ କୃଷ୍ଣ, ରାଧେ ରାଧେ।